ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እብ ሳትላይት እብ ናይል ሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዐት እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለህላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። አሰላሙ ዐለይኩም ሓይሳም መተንስየት ክርን ሰእዮብ። ዮም 17 ማዮ ሰነት 2019 ቱ። ናይ ዮም ክርን ሰእዮብ እግል ነንብት አክባር ለሰዓት እቀርብ እግልኩም ክሰለፍ ለዐበየ ርእሱ። እት ኩለ ኤረትርያ ከደማት ተዋስል እጅትማዒ እት ኩሩም ክምሰል ህላ ዔማታት ምን ኤረትርያ ሐበረው። ምስል መዛሀራት ሱዳን እት ብዝሔ ኤረትርዪን ለነብሮ ዲቡ ደዋዬሕ ጅሬፍ ወሻሬዕ ስቲን ነዓር ልትርኤ ሰበት ሀላ፣ ኤረትርዪን እግል ልደገጎ ክርን ሰእዮብ ተአትፋቅድ። ለዐበይ ርእስ አክባር ቱ ልሰመዕ ጸንሐኩም፣ ተፋሲሉ ልተላሌ እግልኩም። ክርን ሰእዮብ። ዲብ ኤረትርያ ለብዲር ሐዋን እንዴ እንቱ፣ ክድመት ህይብ ለዐላ ከደማት ተዋስል እጅትማዒ ክም ከረ ፌስቡክ ወመሰንጀር፣ እትሊ ወቅት እሊ ክድመት እንዴ አትካረመ፣ ኤረትርያ ምን እዲነ ፍንቲት ጀዚረት እት እንታ ትነብር ክም ህሌት ተአመረ። እተ ሕክም ሸዕብየት አምዕል ሕርየት ኤረትርያ እንዴ ቴለት፣ ዲብ ቀበት ዐድ ወካርጅ መዳሊት እተ ትወዴ እቱ ለህሌት ወቅት፣ አትካራሞት ተዋስል እጅትማዒ ምስል ፈርሀት ወሓለት አምን ለትጻበጠ እግል ልግበእ ክም ቀድር ለሐበረው ገሌ ጀሃት፣ ለዲብ ካርጅ ለነብሮ ኤረትርይን ድድ ሕክም ሸዕብየት እብ አተዋስል እጅትማዒ ለወደዉ ወድዉ ለህለው ተውዕያትመ ምኑ ለትበገሰ ተከውፍ እግል ልግበእ ክም ቀድር ወግም ህለ። እብ አሳስ እሕሳእያት መትመዳድ ኢንተርኔት፣ ሰነት 2018 እት ኤረትርያ 71,000 መትነፈዐት ኢንተርኔት ክም ህለው፣ እሊ ህዬ 1.3 ምን ምእት ናይ ሸዕብ ኤረትርያ ክምቱ ልትአመር። ኤረትርያ ዲብ እዲነ ምነ ለትዳህረ መትመዳድ ኢንተርኔት ለበን ድወል እት ገብእ፣ ለመትመዳድ 1.2 ምን ምእት ሌጠ ክምቱ ልትሀደግ። እምበል እሊመ፣ ዲብ ኤረትርያ እስክ አዜ ዲብ ኮምፒውተር ምን ኢገብእ፣ ዲብ ሞባይል ኢንተርኔት ክምሰል ኢልትነፍዖ ልትአመር። እት አፍሪቅያ፣ ሰኒ መትመዳድ ኢንተርኔት ለበን ድወል ሑዳት እት ገብአ፣ ጅኑብ አፍሪቅያ 54 ምን ምእት፣ አልሙቅርብ 58.38 ምን ምእት፣ ወምስር 39.9 ምን ምእት እት ገብአ፣ ለትዳህረ መትመዳድ ለበን ድወል አፍሪቅያ ህዬ፣ ቡሩንዲ 14 ምን ምእት፣ ቶጎ 13 ምን ምእት ወኤረትርያ 1.3 ምን ምእት ልትረተበ። ምስል መዛሀራት ሱዳን እብ ብዝሔ ኤረትርዪን ለነብሮ ዲቡ ደዋዬሕ ጅሬፍ ወሻሬዕ ስቲን ነዓር ልትርኤ ሰበት ሀላ ኤረትርዪን እግል ልደገጎ ክርን ሰእዮብ ተአትፋቅድ። መዲነት ከርቱም ገብእ ለሀላ እዕትሳም ወመዛሀራት ስልምየት፣ ሐት ሐቴ ዶል ሙክርቢን ለእዕትሳም ምን ገበዩ እግል ለአሽኩፉ ሒለት ወአትናዳት ልትነፍዖ ሰበት ህለው፣ ለዲበ ደዋዬሕ ለነብሮ ኤረትርዪን እግል ልደገጎ ወጅብ። ዲብ ዮም 15 ማዮ እት ደዋዬሕ ሻሬዕ መጣር፣ ከናር ወጅሬፍ ሻሬዕ 60 እብ ገሌ ሙተዛሂሪን አትናዳት ክም ትረአ፣ እብሊ ህዬ ለዲበ ባካት ለነብሮ ኤረትርዪን እግል ደሐኖም ዛይድ መትደጋግ እግል ሊደው ክም ወጅብ ክርን ሰእዮብ ተአትፋቅድ። ሓይሳም መተንስየትና ለእግል እለ ሳዐት እላ ዱሉይ ለዐለ አክባር ዲብ እላ ታምም ሀላ። ነርሕብ ብኩም ሓይሳም መተንስየት ክርን ሰእዮብ። ዮም ሰለስ መውዱዕ እንዴ ጸበጥነ ማጽአምኩም ህሌነ። ሰልፍ ለትሰምዕወ ዘዐት ሰእዮብ ተ። ተሐይስ ተሐመቅ ሐው ቤት ጣፍሐት ወተሐይስ ተሐመቅ ሸዐብ ደውለት ሳክበት እት ሐንቴ ለትብል አርእስ ዱሊት ህሌት። ካልኣይ መውዱዕነ በርናምጅ መስኡል ምንቱ እግል ልግበእ ቱ። ሰሕፊ ጅምዕ ክሜል ክም መሲር ቀዳምያም ወሐርያም እት ሐንቴ ለትብል አርእስ ዱሉይ ሀላ። ሳልሳይ ወናይ ደንጎበ መውዱዕነ ምስል ሻዕር አደም ዐብደርሕማን ለገብአት መቃበለት ካልኣይ ወናይ ደንጎበ ክፋል። መታብዐትኩም ወመሻረከትኩም ዲብ እንስኤ አዜ እብ ዘዐት ሰእዮብ እግል ነአንብት። ተሐይስ ተሐመቅ ሐው ቤት ጣፍሐት ወተሐይስ ተሐመቅ ሸዐብ ደውለት ሳክበት። ጥውራት ድወል ቀደም ለሀ ወለሀ ለበንያሁ ለትፈናተ ተፍኪር ወመፍሁም እት ሐቴ ጢሾ ክምሰል ልትዐገል ዋድያም። ለትፈናተ ተፍኪር ሰበብ ክላፍ ወበአስ፣ ሰበብ መትጋራሁ ወመትፈናታይ እንዴ ኢገብእ፣ ምን ለትፈናተ ኸያራት ለሔሰ እግል ትሕሬ ወትክሬ በክት ለከልቅ ቱ። ቀደም እሊ ኩሉ ህዬ፣ አክላቅያት ወከህላት፣ ሐሸሞት አፍካር ሕድ ወአታግንዖት አካን ልትሀየብ። ተሐይስ ተሐምቅ ወንቃሽ ሂበት ወንሰት ረአይ ቱ። እተ ክልከ እብ ሕበር እግል ትብጽሑ ለሰተትካሁ ሀደፍ፣ አየ ገበይ ክም ነስእ እት ወክድ ሐጪር፣ ቅወት ማል ወነሐር ሑድ እግል ትብጽሑ ተሐሬ። እሊ ህዬ ብዞሕ አግቡይ ወሕርያናት እግል ለህሌ እግልከ ቀድር። እብሊ ቱ ህዬ፣ እብ ዋጅብ ምን ትትነፈዕ እቡ፣ ብዞሕ ተፍኪር ርዝቅ ወጠን ቱ ለልትበህል። ምናተ፣ ተጠውር ለህለየ ድወል ወክሱሰን ድወል አፍሪቅያ፣ ብዝሒ ተፍኪር ክስሐ እንዴ ገብአ እለን፣ ርዝቅ ጠቢዐት ወቅወት በሸር እንዴ ኢልሐግላ፣ እብ ኢረኪብ ሰላም ወኢመስኩበት ሸዐበን እብ ሰፍረ ወድብር ከራመት ሐላል ጋብአት እቱ ህሌት። እት አፍሪቅያ ለትፈናተ ተፍኪር በደል ገበይ ተጠውር ገብእ፣ እት ክል ርክን ደውለት እሳት እንዴ ቀርሐት ዲመ ለኢትበዴ ሽንርብ ተሐድግ። ሸዕብ ኤረትርያ ምን እንርኤ ህዬ፣ ቀደም ኦሮ ዘመን ምን ደገጊት ለለአነብት መጃልስ ወመሓብር፣ እዳራት ወመቃሬሕ ወአፍተሓት ቤት አብ፣ ዲብ ምስተዕምረት ክምሰል ልትሐገዝ ዋድዩ ይዐለ። እበ ሕድት መቅደረቶም ወርዝቆም እብ መቅርሕ ወሕሽመት ምስል ክምሰል ነብሮ ዋዲሆም ዐለ። እብሊቱ ህዬ፣ ላመ እሰብዓታት ናይለ ሐልፈ ቀርን፣ ፍንጌ ክልኦት ለተንዚም ጀብሀት ሸዕብየት ወጀብሀት ለዐለ ክላፍ ወሐርብ አድሕድ እግል ልርመሽ፣ ሸዐብ እበ ዕጉል ነባሪሁ ወመቅርሑ እግል ለአትዓርዮም በዳሪት ንስእ ዐለ። እሊ ሌጠ እንዴ ኢገብእ፣ ለእብ ሰበብ ሲያሲይን ሕነ እንዴ ቤለው፣ እግለ ምን እስትዕማር እት እስትዕማር ልትዐዴ ለዐለ ሸዕብ ኤረትርያ፣ እብ ለትፈናተ ተፍኪር ክም ኩሉ ድወል አፍሪቅያ፣ እሳት በዳሁ ክምሰል ኢትቀስን ለገብአ ለሀደፍ፣ ጥውር ወለትትሐሸም ኤረትርያ እግል ንብኔ ቱ እት ልብሎ፣ አፍካር አድሕድ እት ነክሮ ወለአትሓውኖ፣ ሴፋሆም ሴፋ መትጋራፍ እንዴ ገብአ፣ ጋና ለትደረረ ምኑ። እሊ ሕነ እነብር እቱ ለህሌነ ዘበን፣ አነ እምር ወምን እክልዬ አፍካር ብዕድ እርድ እንዴ ሸወጠ እቡ፣ በኑ እግል ልንበር ወልምራህ ለልሐዜ ተፍኪር ለልትዐወት ዲቡ ኢኮን። ረአዬ ወረአይከ ወፈሀምዬ ወፈሀምከ፣ ተፍኪርዬ ወተፍኪርከ እት ሐቴ ከፈት ሜዳን ንክረዩ እንዴ ትቤ፣ ለሔሰ እግል ትሕሬ፣ ወሕድ እግል ተሐሽም ወእግል ትፍሀም ምን ኢትቀድር፣ እብ አናንየት ወናየ ትግበእ ኩሉ ረአሱ ክምሰል ኢትገብእ ለሐቂቀት ኖሰ ትትርኤ ህሌት። ሕኩመት ጀብሀት ሸዕብየት እምበሌ ለልአምር አለቡ። አናቱ ዲብ እለ እድንየ ሳሕ ለእወዴ ወራታት ለአምር። ተፍኪርዬ ወስያሰቼ፣ ኸያርዬ ወሩእየቼ፣ ምስተቅበልዬ እት እዲነ ለሔሳቱ እት ልብለና፣ እሊ ሕነ ምን ከደን አቴት 28 ሰነት ዋድያም ህሌነ። ክማ እት ዘበን እስትዕማር ለሓለፍናሁ ወምኑ እት ለእኬ ልጁእ፣ ሕሩባት፣ ደማር፣ ፈነ ሸባብ፣ አትናዳድ ወአትዋደቆት አብያት ሰከን ላከ ምን ለሀለ ተእኬ፣ እት መደት ሕክም ሸዕብየት ሸዐብ ኤረትርያ እኪት ወለትመርአ። ሸባብ ኤረትርያ በደል እንዴ ተዐለመው ርሖም ወወጠኖም ከድሞ፣ መስከቦም እንዴ መራቶም ምን ስሜት ኤረትርያ ክም በህርሮ ገብአው። ለእምበል ቀትል፣ ስጅን ወዐዛብ ሐተ ለኢለአምር ሕክም ሸዕብየት፣ ለእብ መቅርሕ ወጎማት ነብር ለዐለ ሸዐብ፣ መስከቡ ስጅን፣ ክሳሩ ቀትል፣ ወመሓብሩ እንዴ ፈንጨጨው፣ ክም ሸዐብ ስሜቱ እግል ትትከሬ ግራሆም ሐበት ሓድጋም ይህለው። በደል ጎማት ወመቅርሕ ሸዐብ አፉሁ እንዴ ለግመት እቱ፣ መፋህመት ወንቃሽ አካን ከልአቱ። ለምን ስኒን ልትመቃርሕ እቡ ለዐለ ሕክም ቤት አብ፣ እት ባህ ወአካን ብራቀ ጋብእ ሀላ። ኢፋልኩም ለቤለው ሜርሐት ደያናት፣ አባይ ዐድ ወሰብ ምብላስ እግል ምክራዮም ትቀዌት። ተሐይስ ተሐምቅ አካን እንዴ ሐግለት፣ ሸዕብየት ወመንባሃ ናይናተ ሌጠ ለትገብእ ቤለው። እት ደንጎበ፣ ህንዲዶ ሸዕብየት እሊ እንርእዩ ለህሌነ ዋልደት ህሌት። እግል ሐሰት አማን፣ እግል ደማር ዐማር፣ እግል ሞት ሐዮት ወእግል ኩሉ አከይ ወነሳይብ ክም ሰኔት ሌጠ ከቦቱ፣ እግልሚ አነ ለእቤለ ኩለ ሰኔት ተ ትቤ። ሰበት እለ፣ እሊ ልጉም ለህለ አፈች ወእሊ ምን አድሕድ ኑኑይ ለህለ አልባብ ክመ እት ብዲሩ እት ሐቴ ጢሾ እንዴ ተዐገላ፣ እብ ልብ ናስሕ ወጎማት ሕበር ተሐይስ ተሐመቅ ሐቆ ኢቤላ፣ አስክ ዐውቴ እግል ልብጸሕ ለሀለ እሉ በክት ሰኒ ጨቢብ ቱ። በክቱ እንዴ ሰና ተዐወተ ምን ገብእ ህዬ፣ ሐቆ ጎማት ወተሐይስ ተሐመቅ ይሀለያ፣ ሽብር እት ዐውቴ እግል ኒጊስ ይእንቀድር። ፈግረት፣ እኪ ልብል ዲብ ሐረት፣ ደላ ምንኪ ልትወለድ። ሻምኪ ከርስ አልባብና ወማደዳ፣ ዐጄ ቃሊ ተመና፣ ኤማን ዲብ ክትወተዳ፣ ኤማን ዲብ ክትወተዳ። የስረት እንቲ ዐጄ ካብረት ወሳብረት፣ ሻከት እንቲ ለቃዝረት፣ እኪ ልብል ዲብ ሐረት፣ ደላ ምንኪ ልትወለድ። ሻምኪ ከርስ አልባብና ወማደዳ፣ ዐጄ ቃሊ ተመና፣ ኤማን ዲብ ክትዋተዳ፣ ኤማን ዲብ ክትዋተዳ። ምንኪ ለትወለዳ፣ አልባብ ገቢል አብረዳ፣ ታክያት ገባ ወሕጌ ምንኪ ምን ወለዳ። ምን ተዐነቀ እግልኪ ውላድ ሳሌሕ እብረዳ፣ ኢነውነዩ ምን ገበዩ ለሞት ምን መተረዳ። ዐጄታ ፈታያ ዕፍረት ዛይደት፣ ወዐጄታ ባያ አሽዋክ ለበ ወዐይደት። ዐጄታ ፈታያ ዕፍረት ዛይደት፣ ወዐጄታ ባያ አሽዋክ ፈልሒት ወዐይደት። እንቲ ለትወልዱ በዐል ኤማን ወሰብር፣ ጠረኒ ልትገልደ ዳግም ገቢኦ ደብር። ጸጋይ እንቲ ትወልዱ ምን ድዕረትኪ ለበርብር፣ ዓጥል ትትፈከሪ ቅጣፍ ወባዊ ሰብር። ዓልም ብኪ ዐጄ ቃውል ሐብር፣ መንቱ እምበሌኪ ለብ ሕሽመቱ ለነብር። የስረት እንቲ ዐጄ ካብረት ወሳብረት፣ ሻከት እንቲ ለቃዝረት፣ እኪ ልብል ዲብ ሐረት፣ ደላ ምንኪ ልትወለድ። ሻኪ ከርስ አልባብና ወማደዳ፣ ዐጄ ቃሊ ተመና፣ ኤማን ዲብ ክትዋተዳ፣ ኤማን ዲብ ክትዋተዳ። ምንኪ ለትወለዳ፣ አልባብ ገቢል አብረዳ፣ ታክያት ገባ ወሕጌ ምንኪ ምን ወለዳ። ምን ተዐነቀ እግልኪ ውላድ ሳሌሕ እብረዳ፣ ኢነውነዩ ምን ገበዩ ለሞት ምን መተረዳ። ዐጄታ ፈታያ ዕፍረት ዛይደት፣ ወዐጄታ ባያ አሽዋክ ለበ ወዐይደት። ዐጄታ ፈታያ ዕፍረት ዛይደት፣ ወዐጄታ ባያ አሽዋክ ፈልሒት ወዐይደት። እንቲ ለትወልዱ በዐል ኤማን ወሰብር፣ ጠረኒ ልትገልደ ጋድም ገቢኦ ደብር። ጸጋይ እንቲ ትወልዱ ምን ድዕረትኪ ለበርብር፣ ዓጥል ትትፈከሪ ቅጣፍ ወባዊ ሰብር። ዓልም ብኪ ዐጄ ቃውል ሐብር፣ መንቱ እምበሌኪ ለብ ሕሽመቱ ለነብር። ዛይደት እንቲ ወካብረት ዐጄ ጉምቦ ማሼላ፣ ህያብ እንቲ ወአማነት ባህላ ኢኮን ወዴላ፣ ዐጄ ብሩድ ሸማላ ኑረት እንቲ ለፍጌራ፣ ዐጄታ ፈታያ ዕፍረት ዛይደት፣ ወዐጄታ ባያ አሽዋክ ለቤዕ ወዐይደት። ንኡሽ ልግባእ ወዐቢ እብ ስሜትኪ ልትሰሜ፣ ንኡሽ ልግባእ። ልግባእ ወዐቢ እብ ስሜትኪ ልሰሜ፣ ዶል ዘማቴ ወማእከይ እግል ዓቅቢቲ ልትጋሜ። ዐጂታ በታያ ረዛገት ወዐጂታ ለባያ አሽዋክ ለቤዕ ወአይደት። ዐጂታ በታያ ረዛገት ወዐጂታ። ካልኣይ መውዱዕነ በርናምጅ መስኡል ምንቱ እግል ልግበእ ቱ። ሰሕፊ ጅምዕ ክሜል ክም መሲር ቀዳምያም ወሐርያም እት ሐንቴ ለተብለ አርእስ ዱሉይ ሀላ። መስኡል መን ቱ? መርሐባ ብኩም ሓይሳም መተንሴት በርናምጅ መስኡል ምን ቱ። እትሊ ናይ ዮም በርናምጅ መስኡል ምን ቱ፣ ሰሕፊ ጅምዕ ክሜል ክም መሲር ቀዳምያም ወሐርያም እት ሐንቴ ለትብል አርእስ ለዳለ መውዱዕ ሐጪር ተእሪክ ሐያት ወመሰጃን ሰሕፊ ጅምዕ ክሜል ለከስስ እግል ንቀድም እግልኩም ቱ፣ መታብዐትኩም እንስኤ። ሸዕብየት እሊ ዮም ዲብ ረአስ ሸዕብ ኤረትርያ ተአጀርዩ ለህሌት ጀራይም ስጅን፣ እቅትጣፍ ወቀትል ምን ትበገሰት አንበተት እቡ። ፍላናይ ምስል አቶብያ ልትዓወን አውመ ሸቄ። ፍላናይ ተወጂህ ናይ ጀብሀት ተሕሪር ቡ። ፍላናይ ሙተጠርፍ ቱ። ፍላናይ ምን ገበይነ ሻክፍ ቱ ወብዕድ ምስምሳ እንዴ ከልቀት ብዝሓም አብርያእ ምክራዮም አቅዌት። ክም እለ ናይ አዜ ምን መስከቡ ለትነሰአ፣ እት ሰፈር እት እንቱ ምን ሰፈሩ ምክራዩ ለትቀዌት አዳም ብዙሕ እፍኒት ተ። እብ መጃሚዕ ወአፍራድ ከም እሎም ምክራዮም ትቀዌት። ሰነት 1992 ምን ከደን እግረ ዶል ከሬት፣ እብ ኦር ኦሮት ወመጃሜዕ ለለቀጠቶም መሻይክ ወመዐልሚን ክለው ወመዓህድ ወብዕዳም ምን እግል ዐልቦም። በዲር ጀብሀት ሸዕብየት ወእለ አዜ ሕኩመት ትትበህል ህሌት፣ ኩሉ ረአሱ አዳህ ጸዕዳ አዳም እንዴ ልርእያ ኢትነስእኒ። እግልሚ፣ ለልትነስእ ነፈር እምበል እስባት እንዴ ፈርሀት አው እግል ትርአዩ ለኢሐዜት ገብእ። እብሊ ህዬ ሸዕብየት አግቡይ እቅትጣፋ ምን ነፈር እት ነፈር ለአክተልፍ። እብለ ገበይ እለ ህዬ በዲር እት ሰውረት እት ህለው ወሐሬ ዐድ ክም አተው አዳም እብ ለትፈናተ አግቡይ አፍነዉ። ሰሕፊ ጅምዕ ክሜል ውሮት ምን እለ እብለ አግቡይ ዝልም ሸዕብየት ለትነስአ እት ገብእ፣ ምስል ብዝሓም መልህያሙ ሸዕብየት እንዴ አቅተጠፈቱ እስክ እለ ማይት ሀለ ምሕያይ ለደለ እለቡ። ጅሜ ምን ዋልዳዩ ስዒድ እድሪስ ክሜል ወዋልዳይቱ በኪተ መሐመድ አድም ዲብ ግዝግዛት ሰነት 1960 ትወለደ። ለእብ ርዕዮ ወሐርስ ልትናበር ሙጅተመዓትነ አጀኒት ነኣይሽ ዲብ እንቱ፣ ዕምር ሐምስ ወስስ ሰነት ዲብ እንቱ፣ እት ርዕዮ ወሐርስ ለአትበጉሱ ነብረው። ጅሜ ስዒድ ክሜልመ፣ ክም ኩሎም ውላድ መናጥቅ ሳሕል ወዓመተን ብሩር ኤረትርያ፣ አስክ ወድ 12 ሰነት ገብእ እብለ መናበረት እለ ሐልፈ። ሰውረት ምስል መትወላድ ጅሜዕ ሰበት ዐለት፣ ወህቱ አስክ ወድ 12 ሰነት ገብእ፣ ህታመ ዕምራ 10 ሰነት ባጽሕ ዐለ። ግዝግዛ እት ገበይ ከረን ወአፍዐበት ሰበት ትትረከብ፣ ሸዐብለ መንጠቀት ፍንጌ ዴሽ አቶብያ ወሰውረት ኤረትርያ እት መናበረት ፈርሀት ወተእይስ ሰውረት ነብር ዐለ። እብሊ ህዬ፣ ዲብ ኩለ ኤረትርያ ጀራይም ቀትል ሰበት በዝሐ፣ ሸዐብ ኤረትርያ መስከብ ደሐኑ ለረክብ እተ አካን አስከ እግል ልህረብ ልትቀሰብ ዐለ። አጀኒትመ ነኣይሽ እንዴ ኢተርፎ፣ ገበይ ልጁእ ሌጠ ትማጠው። ጅሜዕ ለዲብ ሱዳን ሀለ ሰሜ ለዐለ ሕመድ ሑሁ እግል ለዐሬ፣ ምስል ጀመል አስክ ሱዳን ትበገሰ። እብሊ ጅሜዕ፣ እት ሰነት 1973 ወድ 12 ሰነት ዲብ እንቱ ሱዳን አተ። ሱዳን ለዐለ ሕመድ ሑሁ እግል ልድረስ አስክ መድረሰት ነስአዩ። ጅሜዕ ለገበ ልግበእ መባዲእ ድራሰት ይዐለ እሉ። ዲብለ መድረሰት ህዬ ቅቡልየት ሰአነ። ወድ 12 ሰነት እት አወላይ ፈስል እግል ልሰጀል ቃኑን ተዕሊም ሰምሕ ይዐላኒ። እብሊ መድረሰት እግል ልእቴ ኢቀድራ። እባሁ ከልወት አታ ወቁርአን እግል ልቅረእ አንበታ። ሕመድ ክሜል ምዕባዩ እግል ጅሜዕ ላኪን፣ ጅሜዕ መድረሰት እግል ልድረስ ረቅበት ሰበት ዐለት እሉ፣ ዶልተ ከዲብ ሐተ መድረሰት እንዴ ነስኡ ተሐለላ። ወድ 12 ሰነት ምሰል ውላድ ስስ ወሰብዕ ሰነት አወላይ ፈስል ይእንሰጅሉ እንዴ ቤለው አጽበረዎ። ጅሜዕ ቁርአን እንዴ ለሐፍዝ እብላ ቅራአት ናይ ጀራይድ ፈተ ናብራ። ጅሜዕ መረ ሻጥር ሰበት ዐላ፣ ሕመድ ሑሁ መድረሰት ኢደርሰ እንዴ ቤላ ስካብ በደ ምኑ። እግለ ሙዲርለ መድረሰት፣ እሊ ጅሜዕ መረ ሻጥር ቱ፣ ወአና መድረሰት እግል ልድረስ ሐዝዩ ህሌኮ እንዴ ቤላ አትሓለዩ። ለሙዲርለ መድረሰት ህዬ፣ ዲብ አጀኒት ነኣይሽ ኢነአትዩ፣ ላኪን እምትሓን ምስል ሳድስ ፈስል እግል ለአምትሕን ቃድር እንዴ ቤላ፣ ሰእየት ለለአበትክ በሊስ ሀበዩ። ጅሜዕ ምን አወላይ እስክ ሓምሳይ ዳርስ ኢኮን፣ ላኪን ረቅበት ናይ ድራሰት ሰበት ዐለት እቱ፣ እት ከልወት እት እንቱ፣ ምን እሊ ወምን ሎሂ ልትለቀሙ ለዐለ ብዙሕ አምር ጃምዕ ዐለ። ሙዲር ለመድረሰት ክእነ እንዴ ልብል፣ እግል አጽብሮም እንዴ ሐዛቱ። ሐቴ አምዕል እት መድረሰት ለኢጌሰ እት እምትሓን ሳድስ ፈስል እግል ልሻርክ ክም ኢገብእ ህቱመ አምር ዐለ። ጅሜዕ ክሜል ህዬ ወረቅበቱ እግል እምትሓን ሳድስ ፈስል ዳላ። ምስል ፍቲ ድራሰት ወለመድ ቅራአት ዲብ እምትሓን ሳድስ ፈስል ሻረከ ወነጅሐ። ምን ከሰለ ህዬ ካልአይት ደረጀት እግል ልድረስ አስክ ሐልፋ ቀየራ፣ ወዲብ ሐልፋ ዲብ መድረሰት ጀማል ዐብድናስር ካልአይት ደረጀት ደርሰ። ጅሜዕ ክሜል እት መሕበር ደረሰ ኤረትርያ ንዙም ሰበት ዐለ፣ ጃምዐት እግል ልድረስ ሊብየ ጌሰ። እት ሊብየ ጃምዐት አዛውየ ደርሰ። እት ሰነት 1988 ምን ሊብየ ሜዳን ፈግረ ወዲብ ሰውረት ተሓበረ። አስክ አምዕል ተሕሪር ዲብ ለትፈናተ አጅህዘት ሰውረት ሸቄ እንዴ ዐለ፣ ሐቆ ሕርየት ዲብ ውዛረት እዕላም ቅስም ጀሪደት ወዘዐ። ዲብ ኤረትርያ ለሐዲሰ ክም ሰሐፊ ሸቀ። እብ ፍንቲት ሰሐፊ ርያደት እንዴ ገብአ፣ ዲበ ጀሪደት ዓሙድ ርያደት ለአዳለ ዐለ። ጅሜዕ ክሜል መጥመጦር ክታበት ረስም ፈቲ ሰበት ዐለ፣ ፈናን ተሽኪሊመ ክም ዐለ ልትአመር። ሰሐፊ ጅሜዕ ክሜል ክም ክሎም መዋጥኒን እት ሚ ክምሰል ጸበጠ ወአሰጀነ ለደለ አለቡ። በስ ለእምርት ወኩሉ ለደልያ፣ እት ሰነት 2005 ምስል ከረ ፈናን እድሪስ መሐመድ ዐሊ ክም ሰጀነ ልትአመር። ክም ኩሎም ሰሐፊይን ወብዕዳም ምዋጥኒን፣ አምበል ለገብአ ልግበእ ጀሪመት ወአምበል ለገብአ ትግበእ መሓከመት እት ስጅን ሌጠ ነብር ሀላ። ማይት ሀላ ምሕያይ ደልዮ አለቡ። መሲር ሰሐፊ ጅሜዕ ክሜል ክም ኩሎም መሲር ሓርያም ወቀድያምያም ሌጣ ቱ። ጅሜዕ ክሜል እት ሰነት 2000 ሀዳ። አክረም ለልትበህል ሕጻን ትበከረ። እት ሰነት 2005 ህቱ እንዴ ልትሰጀን እሲቱ ዐምሳት ዲብ እንተ ተርፈት ወግራሁ ወለት ወልደት ወላመ ወለት እክረም ሰመዋ። ሰበት እለ ጅሜዕ ክሜል አክረም ለልትበህል ሕጻን ወእክራም ለትትበህል ወለት ዋልድ ቱ። አክረም ወእክራም ክም ለበዝሐው አግሩዝ ኤረትርያ እብ ሰበት ሕክም ዛልም ሸዕብየት ዋልዳዮም ይዓበዮም፣ ኢረበዮም ወኢሐንቀቀዮም። ክእናተ ሸዕብየት እምበል ዘንብ ምን ሰጅን አንስ መንብል ወአጀኒት የትም ከም ህለው፣ ክምሰል ከረ አክረም ወእክራም ዋልዴኖም ለኢረአው ወየታይም እት እንቶም ለዐበው። ሓይሳም መተንስየት በርናምጅ መስኡል ምንቱ። ሰሐፊ ጅምዕ ክሜል ክም መሲር ቀዳምያም ወሓርያም ተሐንቴ ለትብል አርእስ ለዳለ መውዱዕ ሐጪር ታሪክ ሐያት ወመሰጃን ሰሐፊ ጅምዕ ክሜል ለከስስ መውዱዕ ዲብለ ታምም ሀላ። ወእብሊ እግል ዮም ዱሉይ ለዐለ በርናምጅ መስኡል ምንቱ እንዴ አትመምነ ንሳረሕ ምንኩም። ኤሪትሪያ፣ ኤሪትሪያ፣ ኤሪትሪያ። ቀስነት መርባትና እንደ ንሐሬ ወንከሬ ነስአክዩ ሰፍቀትና። ኢሰዓትና ዲቦ መሸክር ሐቆ እግልኪ ረከብና። ታሪክ ዲመ ኢበዴ ሐድገው አስክ ውላድ ውላድና። ሻምኪ ቱ ሕዱድ ጸነት አልባብና ግባእቱ አርዌናኪ ምን ደምና። ንየትኪ ሸባብ ቀሒት ዳፈና። ሸሂድ ፈንታ እድንያ ወነብር ሀላ ሐን ምድር። ሸሂድ ፈንታ እድንያ ወነብር ሀላ ሐን ምድር። ንጣት እሱ ውላዱ አስክ ለዐቤ ወሸንግል። ንፍተክ ምን ገኖባትና እግሉ ነአልብስ ወነአድርር። መርባት ዐባይ አቅሰነ ወገቢል ሐደረ ሽፍር። ለታርፈት ህሌት ናይናተ እግል ንብኔ ወነዐምር። ሻምኪ ቱ ሕዱድ ጸነት አልባብና ግባእቱ አርዌናኪ ምን ደምና። ንየትኪ ሸባብ ቀሒት ዳፈና። ላሊ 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 ላላላ፣ ላሊ ላሊ ላላላ፣ ላሊ ላሊ ላላላ። ኤሪትሪያ፣ ኤሪትሪያ፣ ኤሪትሪያ። ሻምኪ ቱ ሕዱድ ጸነት አልባብና፣ ግባእቱ አርዌናኪ ምን ደምና፣ ንየትኪ ውላድ ቀሒት ዳፈና። ሻምኪ ቱ ሕዱድ ጸነት አልባብና፣ ግባእቱ አርዌናኪ ምን ደምና፣ ንየትኪ ውላድ ቀሒት ዳፈና። ሻምኪ ቱ ሕዱድ ጸነት አልባብና፣ ግባእቱ አርዌናኪ ምን ደምና። ሻምኪ ቱ ሕዱድ ጸነት አልባብና፣ ግባእቱ አርዌናኪ ምን ደምና። ሻምኪ ቱ ሕዱድ ጸነት አልባብና፣ ግባእቱ አርዌናኪ ምን ደምና። ግባእቱ አርዌናኪ ምን ደምና። ንየትኪ ውላድ ቀሒት ዳፈና። ግባእቱ አርዌናኪ ምን ደምና። ንየትኪ ሸባብ ቀሒት ዳፈና። ግባእቱ አርዌናኪ ምን ደምና። ንየትኪ ሸባብ ቀሒት ዳፈና። እባቱ አርዌናኪ ምን ደምና፣ ንየትኪ ውላድ ቀሒት ዳፈና። እባቱ አርዌናኪ ምን ደምና፣ ከንየትኪ ውላድ ቀሒት ዳፈና። እባቱ አርዌናኪ ምን ደምና፣ ንየትኪ ሸባብ ቀሒት ዳፈና። ሻምኪ ቱ ሕዱድ ጸነት አልባብና፣ ግባእቱ አርዌናኪ ምን ደምና። ሻምኪ ቱ ሕዱድ ጸነት አልባብና፣ ግባእቱ አርዌናኪ ምን ደምና። ሻምኪ ቱ ሕዱድ ጸነት አልባብና፣ ግባእቱ አርዌናኪ ምን ደምና። እባቱ አርዌናኪ ምን ደምና፣ ከንየትኪ ውላድ ቀሒት ዳፈና። ሳልሳይ ወናይ ደንጎበ መውዱዕነ፣ ምስል ሻዕር አደም ዐብደርሕማን ለገብአት መቃበለት ካልኣይ ወናይ ደንጎበ ክፋል። ኬረን ሰእዮብ። እተ ሐልፈ ወቅት ዲብ አስመረ መድረሰ ፍንቱይ፣ ለመትአታታይ ናይና ንዛም ለቃወም፣ ኦሮ ዐቢ ሙዛሀራት ጋብእ ዐለ፣ ወሐታ ንሕኑ ዲብ ካርጅመ ለነብሮ፣ ሰዳይቶም ወምስልኩም ህሌነ ለትብልመ ህዬ ሙዛሀራት ወዐለው። እግለ ሙናሰበት ለሀይ ንሽዕር እፍጉር እንተ? አይወ፣ ነዓም፣ እግለ ሙናሰበት አክርየ፣ አይወ፣ አፍገርኮ እግለ ሽዕር እብ ትግረይት ከተብኩሃ። ምን ተሀለ ምስልከ ወአስመዐካና ጠይብ። ኦኬ። ወራት፣ ወራት፣ አዴተ ወራት፣ ወከደ ዲብነ አግዱብ ወለፋሳት፣ ሸዐብነ ነፍደ እግል ለአቅስነ መርባት፣ ገቢል ፈግረ ምኖም መሓብዕ ወለአብያት። ለአናደ ህለ ገቢል ዔብ ውላድ በቅዖት፣ ልባስነ ዲን ሐቅ ወሕሽመት አመሮት፣ ወዮም ልርዳእ አበይ እኪት ወሰቦት። ምን ሖል ሖል ጠበርናሀ በርሀት ጸሓይ፣ ወዮም በርቀ ገቢል ክም ድላም ዕራይ፣ ተልትል ሀለ ወለአደምዕ ምን ደረክብ ሴድያይ፣ አብሽር ሼክነ ተዐንደቀ ሸዐብከ ዋልድ ወለደረሳይ። አበ ነአምር ሞት ወለን ዮም ላቱ ይሀለ ደንጎበ ደዓቱ ሼክነ ወትስዒን ንኡሽ ወለዐቢ ክፍእት ንፈንፍን። ዲመ ነብር ወጅህይ ንቅዌ፣ አቂመ እሻረት በዳሀ ደነብር ወዴ፣ ወሕክም ዕልም ወሕርያት ሸዐቡ ልትንዔ፣ ደንጎባሁ ንውደያ ታርፍ ለህለ ለዐሬ። ፈረጀት ድቦሁ ገቢል አብረጋድ፣ በልብል ህሌት ከድረ ባቅዕ ዕያድ፣ ሕብር ዐስተር ዕዉር ልርእየ ወፈዳድ፣ ቅሽን ዳሊ ዘይቱን ሕማሙ ከመንዶሳይ በራድ። ሐቆ ጠባብ ወመራር ቁርበት፣ ተዐንብብ ዐድና ሰላም ወረሀየት፣ ድብዱብ ምስጢር ልቅረብ ዐዳለት፣ ንወርዐ ምኑ። ዲብ ሚ ትገይስ ዓልም ወለ ጀውሀራ፣ ሕናቱ ሰብ አማነ ከድረ ወሕነ ሜምዩ ምግበእ ወለ ጀፈራ፣ ተዐንደቆ ሸባብ ጉደመ ወለ ውጀራ። ዮም ሚ ጀሬት ከዕምር 90 ሼክነ ልትአሰር፣ ምን ደቤለ ልባስነ ዕስመትነ ወእምበሌሁ ይእነብር፣ ውፉድ ከናይስ ዓለም ቀደም ክልኦት ሸሀር፣ እግሎም በረራ ጥቁስ ወለነበር። ኩሉ ይዐጅበነ ውላድ ከቢረ ሕነ ወዐዋቴ፣ ቃዊ ወለአምር ፍንጌነ ወዲን ይእንፈናቴ፣ ደረጀት ደረጀት ታሪክነ ሕፉዝ ይበዴ፣ ውሕደት ሓድነት ምሕድነት ነአፈሬ። ልተላለ ንደ አክርየ ለትበገሰ፣ አሰርኩም ህሌነ ቤት ቤት ዳር ዳር ሽብር ወዘንጋ፣ አብሽሩ ሽዩክነ ወለአቅሸሽቲ፣ ዑለመ ወለድረሰ፣ ሹክረን ሸዐብ አክርየ፣ ሐዩ ሳክበት ሀረስከ፣ ሹክረን ሸዐብ አክርየ፣ ሐዩ ሳክበት ሀረስከ። ተማም። እተ ሸዕርከ ሐቴ ቃፍየት ህተ ዐጅበተኒ፣ ኢንትፈናቴ እብ ዲን ልግበእ ወቀባይል ትብል ጸንሐት። ለንዛም ላኪን ምሰል አግደ ስላሕ ለናዩት ልትነፈዕ እቡ ህለ ዮመቴ። እግለ ሸዐብ ወእግለ ሙጅተማዕ እብ ዲን እንዴ ፈናቴከ፣ እብ መናጥቅ እንዴ ፈናቴከ፣ እብ ቀባይል እንዴ ፈናቴከ እግል ትሕከም ለትብል መዕናው ስያሰት አብቱ። ለንዛም ልትነፈዕ እበ ህለ እሊ ስላሕ አው እሊ እስሉብ እሊ፣ እብ ከፎ ሸርሖ ወለ ሸዐብ እብ ከፎ እግል ልፍዘዕ እሉ ወከፎ እግል ልፍሀሞ ቡ ወከፎ እግል ልጋብሆ ቡ ትብል? ምክንያቱ እበ ለቀድር ሸዐብ፣ ምስል ምን ወቅት ረዪም ምስል እንደ ናድል፣ ምስል እንደ መይት፣ ምስል እንደ ሰፍረ፣ ምስል እንደ ጠምዕ፣ ምስል እንደ ልትደብደብ፣ እንደ ልትካየድ፣ ምስል እንደ ልትረጨቅ ቱ ለአስክ ሕርየት ዲብ መጽአ። ወአስክ እለ ዮም ህሌና ከማን መፍሩድ ለሸዐብ፣ ያኒ፣ እለ አካን እለ እግል ልፍሀማ ከእግል ልትጃወዛ ወድድ ናየ እግል ልሽቀው እግል ልፍጠር ሀለ እግሉ። ወድድ ናየ ባጥር ምን ገብእ በዲር፣ እብ መናጥቅ፣ እብ ዲን፣ እብ ቀበልየት፣ እብ ገሌ ፍኑቱይ ሚ ገብእ ወለ ክቦተ ሚ ገብእ እትለ ደ ባጽሓም ህሌነ ወኢበጽሓኒ። አይወ። እብ ዝያደ ያኒ፣ ሸዐብ ወእብ ዝያደ ህኒ ሸባብ ተረት እግል ልተለ ዲበ ልትገብኡ፣ መናጥቅ ወቀቢለት ለትመስል፣ እግል ልፍገር ምነ ከማን እግል ወጠን ወእግል ምዋጥን መዝሉም እግል ልንሰር ወዐዱ እግል ለአቅብል እግል ልሽቀ ህለ እግሉ። እብለ አነ እብ ጀሀት ናየ በለ ክም ረአየ። ግሩም፣ ሻዕር አድም ዐብደልረሕማን፣ እት ደንጎበ ለገብአት ርሳለት ትግባእ፣ ልእከት ገበይ ሽዕር ልግባእ አው መሄን ልእከት እብ ገበይ እግል ለትሓልፋ ምን ብከ ለበክት እግልከ እግል ሀቦቱ። አይወ፣ ናም፣ አነ ገሲደት ብዬ አወል አው ክልኤ ገሲደት ብዬ፣ ካሰተን እግለ መንጠቀቼ ሐልሐል ወመዓርኪ ለአተበለ፣ እግለን በክት ምን ተህይበኒ ግሩም ዐለ። ትፈደል፣ አስመዐና ተ። ገሲደት ሐልሐል በጎስ እግል አስመዐከ ሰልፍ። ሐልሐል በጎስ፣ ሐልሐል ደከፊሾ፣ ወለተልየ ግዋራ፣ ፈቅደ ዶለ ተዐገለት ነብራ፣ ትትከየል እግልዬ ጋድመተ ወለአድብራ፣ ቀፎ ክዩል ምን መዓር ወተዋብ ምሉእ ለሽፍራ፣ ደነዲተ ሻንን ቀይም ዶለ ሸማል በራብራ። እማ ጀራዲን ተረከበት ወእንጁና፣ ለሕመ ወግዳነ ዐይግ ገበይ ለአንጆት ተዐዴና፣ ምን ንትደሀር መዐደይት ወምን ንትወቀል ዖና፣ ምን ነአቀርብ ሰለስተ ወገላይ ወምን ነአረይም፣ አርእሱ መትከለበ ምን ለዐሌነ። ዐድነ ሸላሊት ገድም ሪምናኪ፣ ውላድኪ ዲብ ሕነ ክም ይአቤኪ ወይአሸንገልኪ፣ ጨንተረ ለዋልዳይ ወድ መን ገብአ እፍያትኪ፣ ይትሐረሰ ወይአተ ዐራይብ ወለ ገበናኪ። ከረም ብቃል ዝላም ዘርእኪ ሽዒር ዳጉስ ወሰናዲር፣ ወሐጋይ ፈልሕ መሓዳት አሰርባብ ማይ ኢኮን ወሐፊር፣ ነትል ልውዕል ወለአመሴ፣ ሌስተራት በዋቢር፣ ሻይሉ ትትገሴ ንኡሽ፣ ሻይሉ ትትገሴ ኖሱ ሰቴ ሸዊር ሸዊር። ኖስኪ ሰርገዩ ሸትል መደበር ፈልሲ፣ እግል ተአንብቢ ኩዳር ባባዮ በሃሽ ወአራንሺ፣ ምነ ጥዑም ፍርያት ትሄዲ ወትበርሺ፣ ፍሬ ፋሪ ክም ምራድ ትትወቀል ወትደህሪ። ጀላብ ሕገ ወጠን ወለ ዳግም፣ ሳልስ ወለ ራብዕ ሸሂድ ወኢተርፈ ኦሮ ወድ እም፣ እብ ንኡሽ የቲም ጌሰ ወመርዓዊ ዶንብ ዲብ ነብዕ ወጃምም፣ ባላሕክዩ ሐላግደ ወለ ደረሳይ እስታድ ወለ ዓልም። ዐድነ ጸጋይ ገቢለ፣ ዐድነ ጸጋይ ገቢለ ኢለአክብ እግል ሓሪት፣ መስከብ ኤማን ወምርወት ምን ለአሬበ ሸላሊት፣ ታሪከ ክቱብ ምንደ ትትሸፈዕ ቀዳሚት፣ ፈግረው ውላደ እንደ ረፍዐው አጣፊት፣ ለከድናይ ኢትፈቴ እለ እድንየ ሐላፊት። ዔርባይ ሽፍር ወዲነ ገብአ ጂል ቀዳም፣ ውፋቅ ምንደ ወዱ ወለተዐገሎ ለሓርያም፣ ዐጀ ዐድከ ምን በዴ ወኦሮ ገብእ ለልጃም፣ ንኢሽ ሐዳስ ህሌኪ ረህየት ምን ረክቢ ወሰላም፣ ትትዐመሪ ወትገብሊ ሒለት ወዲ ወስናም። ከሳነ ዲብ ቅርበት ወተላይ ለሐደ ንዋይና፣ ሰላም ሰለል ዲብ መካይን ተርፈት ንወ ወለ እባና፣ ነዐልብ ዶላር፣ ዩሮ፣ ርያል ወእስተርሊና፣ ለድገ ጽልሙት ወብርሃን ለሐየ መማሲትና። እምረ ወሬት ቀላቅል ዛይድ እቼ ሻማ፣ ለከንክነ ሰአነት ከደን ጌሰ አዳማ፣ ሻይለ አለቡ ለገርሀት ወዐናፊት የምማ፣ ሰብአ ለሐርስ ወዘይ ዐስተር ክም በልሰት ለጊማ፣ ሰኔተ ዲብ ገሙ ከነትበ ወለሸየማ፣ አውረሰወ ውላዶም ለሸግነለ ወቀደማ፣ ደብዐት ሐየት እግል ትትነን ለጠማ። ባካት ሰይድነ ሕሴን ለገስር ማይክልም፣ ሐልሐል አክያረ ምን ኖሰ ሐጋይ ልግበእ ወከረም፣ ተረከበት እንጁነ ወዔለ ለበደ ካፍ እግል ለአርዊ ለዓለም፣ ዲብ ኤሪትርየ ማይ ሐልሐል ወዲብ መከ ማይ ዘምዘም፣ ዲብ መስር አልአዝሀሪት ወዲብ ኤሪትርየ ቤት ተውቀ ዕልም ወለሽየም፣ ምን ንሕት ኢኮን መትአመሪት ዋጃብ እሱል ወለቅየም፣ ሐቴ ከበ ገበያ ካልበት ዲብ ህተ መሳኒት ወለሕረም፣ ሐቴ ከበ ገበያ ካልበት መሳኒት ወለሕረም። እለ ሐልሐል በጎስ ትብል ገሲደት ተህዲድ እግል አስማዕኩም ፈትየኮ። የሰላም ግሩም ሸርሐከ እግል ሐልሐል ወድዋዓታ ወኩሉ። ለከና ወበርናምጅ እግል ነአትምሞ እብል እግል ንሰረሕ ምን ከለአለይት ሽዕርከ እግል ትግልከ ትዝይም። ሹክረን። ሚዶል ነአባሬ ወትፈግር ናይነ ጸሓይ፣ አትራየመት እዲነ ወመሬነ ለሞዳይ፣ ሊብየ ሐደ ዋልዳይት ወለ ዋልዳይ፣ አትናየትኮ ምድርና መስንሑ ወለፈታይ። ማርኪ ድጌና ምን ክምሰልሁ፣ ኖሽነ ወለ ዐቢና ኩሉ እብል ሐልም፣ ኮሰ ግሮረ ብሩር ሸማሉ ሐላማቼ ገብአከ። ረቢ ኖስ ልርም እግል ልባሱ ንዋይ ወረማዲ ወለሸም ዘሩ ሽዒር ዕፉን ወሰናዲር ጀውሀር ልብል ቀይም ቀይም ዲነ ሐካይም ብዲቡ ምልሕጠው ገዴም ሸም አነ ደማት ወድራር ዐጄቱ ሐርስ ዲቡ ታልም። እግ ኔዋትነ ምን አውሔታይ ዲብ ሸግኒት ረሪ ቀርጣይ ወገርደ ገሌዋይ ወካስነ ዳየድሮ ደት ወአልኸር ሮረ ለመቀሉ እት ልብናት ሮረት ወትከድም። ገብሬስ ወአባያጣል ልትዘከረኒ መዓላትነ ዱሪ ወቁርጢ ሔጣባት ዲብ ነአተምም፣ ሽርመ ደርበላይ ወምንዳልዱ ስናት አካነ ጅግራና ድቅድቅ እተ ቀበቱ ለሳብት ዲብን አተምም። ደናቤት ለለባባት ሐበንተ ወሐበን ገቢል ዘመን ንዳል ለአባይ ምነ ገብእ ዐለ ፈለልም፣ ሐተ ስቅራቱ ሮረ ኮሰ ግተ ረአሱ ዓረፈ። ምናድል ሸሂድ መሕሙድ ረቢ የስክነሁ ዳረ ነዒም። የአትራ ውላዱ፣ የአትራ ስቅራቱ ባቅዖን ውክራት አባይ ወደዉ ከረርም፣ ኮሰግ መስከብ ሐዩት እግለ ለኢለአምር ወቀሺም፣ ዋሺናት ወረአስ ማልና ነአቅርብ ወነአሪም። ኮሰግ ለዕጎል መሕበሩ መዐደይነ ምስል ለውቅ ወለሀይም፣ ሰላመቼ ትከበቶ ወደ ረአሱ መዓልክም ሐዝዳን ሺም፣ እብ ሰፈላልክም ሀሌኮ አናደ ምን ረዪም። እግል ረአየትኩም ዐልብ ሀሌኮ ኬመ ወአጥላም፣ ለተዐዴኩም ዐረብ ወአስላም፣ ጸዕደ ትታሌኩም ሰብ አሮበ መዐደይ በሐር ጠላም፣ እት ክል አካን ለህሌኩም ውላድ ማርክ ለአባም፣ ማርከ ወረሴናቱ ሐጎት ምን ብዕዳም፣ እግል ናይሽ ምክር ወእግል ዐበዪ እሕትራም፣ ሰብ ስናት ወዋልዴን ዔበት ኢኮን ወሐራም። ረቢ ምን ልብል ልትጀመዕ በዐል ሻም። ማይከ ሸላል ሕርያኑ ሚቱ ገቢል ምንከ መጥያም፣ ፍሬከ ሐሊብ ወሔሰ ሰሃ ሄርከክ ወዳጋም፣ ክኒ ስታይ ማይ ዝላም፣ መስከብ ጠጎት ወእደይ ብሩር እግል ሰላም። ማይከ ደረ መራ አርድ አልኼር ወልበረከ፣ እብ ነባሪከ ወሕሽመትከ ኖብል ጠቢዐት እስትህላከ፣ ዘመን ገብአ ዲኮን ጠየራን ሐነን ወወደ ምነ ረአስከ። ዐለመ ብሑስ እለ ካየደው ምነ በቃልከ፣ ዲብለ ትፈናተ አካናት እድንያ ወትረከበት ስሜትከ፣ እንታጅ መዓርከ ዐለ ጠቢዐ ምነ ሸሪካትከ፣ እንታጅ መዓርከ ዐለ ጠቢዐ ምነ ሸሪካትከ፣ ሕቅፍት ማልከ፣ ሕቅፍት ነሐርከ፣ ማልከ ወለውላድከ፣ ሰነም ዲብ ዐዶም ወትወቀለት ስሜትከ፣ ሕቅፍት ነሐርከ፣ ማልከ ወለውላድከ፣ ሰነም ዲብ ዐዶም ወትወቀለት ስሜትከ። ያ ሰላም። እትለ ናይ ደንጎበ ሸዐርከ ስርቤብ ወሰፈላል እግሉ ሸርሕ ጸንሐከ፣ ላኪን ለስርቤብ ወለሰፈላል ግረ እለ እግል ሊሪም ኢኮኒኒ፣ ለፈረጅ ግድም ቃርብ ህላ፣ ልጁእ ለህለ ወተዐለዮ ለህለ ክሉ አርዱ ወዐዱ ወወጠኑ እንደ ዐቅበለ ምስል ዐዱ ለመሕብሩ ቱ። ወቅት እግል ሊሪም ኢኮኒኒ ለወቅት ቃርብ ቱ። ሕናመ ሓይሳም መተንስየትነ እብለ ናይ ደንጎበ ሽዕር ሻዕር አድም ዐብደርሕማን በርናምጅና ነአተምም ወደሐን ወሰላም እት ንተምን እግልኩም ደሐን አስምኖ። መሪሩኒ ናብራ ጸሊአዮ፣ ሓሳርን መከራን ምልማዱ ስኢነዮ። ወሪደ ደይበ ዓቐብ ቁልቁለቱ፣ ደኺመ ለፊዐ ከቢዱኒ ጽዕነቱ። መሪሩና ወናብራ ጸሊናዮ፣ ሓሳርን መከራን ምልማዱ ስኢናዮ። ወሪድና ደይብና ዓቐብ ቁልቁለቱ፣ ደኺምና ለፊዕና ከቢዱና ጽዕነቱ። በሊሕ ጸጸር ዘይርከብ ርሱን ባይታ ሓመዱ ረመድ፣ ዓሻ ጎልጎል ዘየጽልል መኻን ከንቱ ዘየጽልል። ዘይንፈርም ውትቀላይ ዘየምውቕ ሃሳስ ጸሓይ፣ ኣይተኻእለን መሪሩና ዕንቁ ኮይኑ ወነዲሩና። ትርጉሙ ህይወት ካብ መሰረቱ እወ ምንባር እዩ ትርፊ መቐረቱ። ምንባር ግን ከም ሰብ ኣብ ገዛእ መሬቱ ሰላም ዝረኸበ ራህዋ ቅሳነቱ። ኣነ እውን ከም ሰበይ ከምኡ እየ ዝደሊ፣ ደኺመ ለፊዐ